ܫܠܡܐ ܥܠܘܟܘܢ ܝܠܘܦ̈ܐ ܕܣܕܪܐ ܪܒܝܥܝܐ، ܐܢܐ ܪܒܝܬܐ ܫܡܝܪܢ ܡܠܦܢܝܬܐ ܕܡܢܝܘܬܐ. ܡܫܪܚ ܠܗ ܕܪܫܐ ܕܝܢ ܦܣܘܩܐ ܫܒܝܥܝܐ. ܕܪܫܐ ܩܕܡܝܐ ܐܝܬܠܢ ܟܘܡܡܐ ܕܦܠܛܐ ܕܦܠܝܓܘܬܐ. ܟܘܡܡܐ ܕܦܠܛܐ ܕܦܠܝܓܘܬܐ ܝܥܢܝ ܕܐܟܝ ܡܩܪܒܚ ܠܗ ܦܠܝܓܘܬܐ ܘܚܪܬܐ ܒܫܪܚ ܠܗ ܦܘܢܝܐ. ܐܝܬܠܝ ܛܘܦܣܐ، ܡܫܘܬܦ ܠܗܘܢ 753 ܝܠܘܦ̈ܐ ܡܢ 18 ܡܕܪ̈ܫܝܬܐ ܓܘ ܡܘܪܝܐ ܠܛܝܣܝܬܐ ܘܪܩܝܐ. ܫܘܬܦ ܠܗ ܡܢ ܟܠ ܡܕܪܫܬܐ ܩܘܪܒܐ ܠܡܢܝܢܐ ܒܝܬ̈ܐ. ܟܡܐ ܝܠܘܦ̈ܐ ܡܫܘܬܦ ܠܗܘܢ ܩܘܪܒܐܝܬ؟ ܡܫܘܬܦ ܠܗ 753 طلاب ܡܢ 18 ܡܕܪ̈ܫܝܬܐ ܓܘ سباق الطيارات. ܝܥܢܝ ܗܘܠ ܡܪܐ ܠܝ ܠܐܟܐ، ܟܡܐ ܝܠܘܦ̈ܐ ܡܫܘܬܦ ܠܗܘܢ ܩܘܪܒܐܝܬ؟ ܟܡܐ ܡܫܘܬܦ ܠܗ ܩܘܪܒܐܝܬ ܡܢ ܟܠ ܡܕܪܣܐ، ܒܥܝܢ ܝܕܥܢ ܡܢ ܟܠ ܡܕܪܣܐ ܟܡܐ ܡܫܘܬܦ ܠܗ. ܝܥܢܝ 753 ܡܦܠܢ ܠ18 ܬܕ ܝܕܥܢ ܡܢ ܟܠ ܡܕܪܣܐ ܟܡܐ ܝܠܘܦ̈ܐ ܡܫܘܬܦ ܠܗ. 753 ܡܦܠܢ ܠ18. ܐܟܐ ܗܘܠ ܡܪܐ ܠܝ ܩܘܪܒܐܝܬ، ܝܥܢܝ ܩܘܪܒܐܝܬ ܡܐ؟ ܝܥܢܝ ܒܬ ܥܒܕܢ ܟܘܡܡܐ ܡܩܪܒܬܐ ܬܕ ܝܕܥܢ ܩܘܪܒܐܝܬ ܟܡܐ ܝܠܗ. ܠܐ ܝܠܗ ܡܪܐ ܫܪܝ ܠܗ ܦܠܚ ܛܠܝ، ܗܘܠ ܡܪܐ ܩܘܪܒܐܝܬ ܟܡܐ ܝܠܗ. ܝܥܢܝ ܐܢܐ 753 ܦܠܚ 18 ܡܩܪܒܢ وبعدين ܡܦܠܛܢ جواب ܕܝܗ، نتيجة ܕܝܗ. ܡܩܪܒܢ ܠܐܟܐ. ܐܟܐ ܝܢ 100 ܡܩܪܒܢ ܝܢ ܥܣܪ̈ܬܐ. ܒܚܙܝܢ ܐܝܡܝ ܡܢܝܢܐ ܒܘܫ ܝܠܗ ܠܚܝܡܬܐ ܡܩܪܒܬܐ ܗܘ ܡܩܪܒܢ. ܐܢ ܡܩܪܒ ܠܝ ܫܒܥܐ، ܫܒܥܐ ܦܝܫܐ ܬܡܢܝܐ. ܣܒܒ ܐܝܬܠܝ ܚܡܫܐ ܒܬܪ ܡܢܗ. ܐܢ ܗܘܐ ܠܝ ܒܬܪ ܡܢܝܢܐ ܡܢ ܚܡܫܐ ܘܠܥܠ ܟܐ ܙܝܕ ܚܕ ܪܫ ܕܐܘܐ ܡܢܝܢܐ. ܐܢ ܗܘܐ ܠܝ ܒܘܫ ܠܬܚܬ ܡܢ ܚܡܫܐ، ܫܒܥܐ ܟܐ ܦܝܫܐ ܫܒܥܐ. ܝܥܢܝ ܐܟܐ ܡܕܡ ܕܐܝܬܠܝ ܚܡܫܐ ܒܬܪ ܫܒܥܐ، ܝܥܢܝ ܐܝܬܠܝ ܡܢ ܚܡܫܐ ܘܠܥܠ، ܐܝܐ ܫܒܥܐ ܟܡܐ ܦܝܫܐ؟ ܬܡܢܝܐ. ܘܐܢܐ ܬܪܝ ܡܢܝܢܐ ܕܒܬܪ ܡܢܗ ܕܝܗ ܒܨܠܝ ܣܝܦܪ̈ܐ. ܐܟܐ ܐܝܬܠܝ ܥܣܪ̈ܬܐ ܬܐ ܡܩܪܒܬܐ ܒܣ، ܚܕ ܐܢ ܡܩܪܒܢ ܦܝܫܐ ܬܪܝ، ܣܒܒ ܐܝܬܠܝ ܬܡܢܝܐ ܒܬܪ ܡܢܗ ܕܝܗ، ܦܝܫܐ ܬܪܝ ܘܐܝܐ ܬܡܢܝܐ ܦܝܫܐ ܣܝܦܪ. ܐܟܐ ܝܡܨܢ ܐܡܪܢ ܬܡܢܝܐ ܦܠܚ ܬܪܝ؟ ܗܐ، ܝܡܨܢ ܐܡܪܢ ܬܡܢܝܐ ܦܠܚ ܬܪܝ. ܐܢ ܡܩܪܒܢ ܗܘܐ ܥܣܪ̈ܬܐ، ܦܝܫܐ ܗܘܐ ܫܒܥܐ ܒܨܠܝܐ ܗܘܐ، ܘܚܡܫܐ ܠܐ ܙܝܕܐ ܗܘܐ، ܣܒܒ ܐܝܬܠܝ ܬܠܬܐ ܒܬܪ ܡܢܗ، ܚܡܫܐ ܒܨܠܝܐ ܗܘܐ ܚܡܫܐ ܘܬܠܬܐ ܦܝܫܐ ܗܘܐ ܣܝܦܪ. 75 ܠܐ ܡܨܢ ܗܘܐ ܡܦܠܢ ܗܘܐ ܠܗ ܠܬܪܝ. ܡܗܕܟ ܐܢܐ ܡܩܪܒ ܠܝ ܫܒܥܐ، ܠܐ ܡܩܪܒ ܠܝ ܚܡܫܐ. ܓܘ ܕܐܘܐ ܫܘܐܠܐ ܡܩܪܒܢ ܫܒܥܐ. ܚܕܟܡܐ ܫܘܐܠ̈ܐ ܣܢܩܚ ܡܩܪܒܚ ܥܣܪ̈ܬܐ ܘܚܕܟܡܐ ܫܘܐܠ̈ܐ ܣܢܩܚ ܡܩܪܒܚ 100. ܬܐ ܕܐܘܐ ܫܘܐܠܐ ܗܘܠܗ ܠܚܡܬܐ ܡܩܪܒܚ 100، ܣܒܒ ܦܠܛܐ ܕܦܠܝܓܘܬܐ ܕܝܢ ܐܢ ܡܩܪܒܚ ܠܗ ܗܕܟܐ ܦܠܛܐ ܕܪܣܬ. ܐܝܓܗ ܕܥܒܕܚ ܟܡܡܬܐ ܓܪܓ ܐܝܓܗ ܕܥܒܕܢ ܡܢܝܢܐ ܦܠܚ ܡܢܝܢܐ ܠܙܡ ܠܐ ܙܝܕ ܠܝ ܟܘ ܦܝܫܢ̈ܐ، ܠܐ ܒܪܝܐ ܙܝܕ ܦܝܫܢ̈ܐ ܠܐܟܐ. ܣܒܒ ܐܟܐ ܗܘܢ ܦܠܛ ܠܗ ܩܘܪܒܐܝܬ، ܠܐ ܒܪܝܐ ܦܝܫܝ ܦܝܫܢ̈ܐ ܓܘܗ. ܠܐܟܐ ܓܘ ܦܠܚ ܡܐ ܥܒܕܚ؟ ܐܝܓܗ ܕܝܗܒܐ ܠܝ ܣܝܦܪ̈ܐ، ܣܝܦܪ ܟܐ ܫܝܦܢ ܡܣܝܦܪ. ܠܐܟܐ ܟܣ ܕܗܝ ܬܪܝ ܐܝܬܠܝ ܚܕ ܣܝܦܪ، ܐܘܐ ܒܓܪܫܢ ܚܛܐ ܟܣܠܗ ܒܫܝܦܢ، ܒܫܝܦܢ ܡܢ ܚܕ ܣܝܦܪ ܠܐܟܐ. ܠܝܬܠܝ ܐܚܪܢܐ ܣܝܦܪ ܕܫܝܦܢ ܡܚܕܕܐ، ܐܟܐ ܐܝܬܠܝ ܚܕ، ܒܣ ܐܟܐ ܠܝܬܠܝ ܚܕ ܐܚܪܢܐ ܕܫܝܦܢ ܡܢ ܕܝܗ، ܐܘܐ ܣܝܦܪ ܬܪܝ ܦܐܫ، ܒܣ ܐܘ ܩܕܡܝܐ ܒܬ ܐܙܠ. ܕܝܗ ܡܦܠܢ ܡܢܝܢܐ ܪܫ ܡܢܝܢܐ، ܣܝܦܪ ܠܐ ܡܦܠܢ ܕܝܗ، ܒܣ ܡܢܝܢܐ ܦܠܚ ܡܢܝܢܐ. ܬܡܢܝܐ ܦܠܚ ܬܪܝ ܗܕܟܐ. ܬܡܢܝܐ ܡܦܠܢ ܪܫ ܬܪܝ، ܬܡܢܝܐ ܦܠܚ ܬܪܝ ܟܡܐ ܝܠܗ؟ ܐܪܒܥܐ. ܬܡܢܝܐ ܦܠܚ ܬܪܝ ܐܪܒܥܐ ܝܠܗ. ܝܥܢܝ ܦܠܛ ܠܗ ܦܠܛܐ ܕܦܠܝܓܘܬܐ ܐܪܒܥܐ. ܘܐܟܐ ܐܝܬܠܝ ܦܝܫܐ ܣܝܦܪ، ܠܝܢ ܘܬܒܐ ܟܘ ܡܢܕܝ. ܐܝܐ ܣܝܦܪ ܡܐ ܒܬ ܥܒܕܢ؟ ܡܨܠܢ ܠܐܟܐ ܓܘ جواب. ܝܥܢܝ 800 ܦܠܚ 20 ܦܝܫܐ 40. ܐܝܬܠܝ ܫܪܚ ܚܕܟܡܐ ܛܘܦܣ̈ܐ. ܛܘܦܣܐ ܐܠܦ، ܐܫܬܐ ܦܠܚ ܬܠܬܐ، ܐܫܬܐ ܦܠܚ ܬܠܬܐ ܟܡܐ ܝܠܗ؟ ܬܪܝ. ܣܒܒ ܬܪܝ ܒܬܠܬܐ ܐܫܬܐ ܝܠܗ. ܚܙܝܢ، ܐܢ ܐܡܪܢ 60 ܦܠܚ 30، ܣܝܦܪ ܒܫܝܦܢ ܡܢ ܣܝܦܪ ܘܐܫܬܐ ܦܠܚ ܬܠܬܐ ܗܪ ܬܪܝ ܦܠܛܐ ܡܚܕܝܐ. ܨܠܚ ܚܕ ܪܙܐ ܐܚܪܢܐ، ܐܝܬܠܝ 600 ܦܠܚ 30. ܚܕ ܣܝܦܪ ܒܬ ܐܙܠ ܡܢ ܚܕ ܣܝܦܪ، ܠܐܟܐ ܦܝܫܐ 60 ܘܐܟܐ ܦܝܫܐ ܬܠܬܐ. ܐܫܬܐ ܡܦܠܢ ܪܫ ܬܠܬܐ ܗܪ ܦܝܫܐ ܬܪܝ. ܘܐܝܬܠܝ ܚܕ ܣܝܦܪ ܦܝܫܐ، ܠܝܢ ܫܒܬܠ ܡܨܠܢ، جواب ܦܝܫܐ 20 ܠܐܟܐ. ܫܘܐܠܐ ܕܐܠܬܚ ܐܝܬܠܝ 6000 ܦܠܚ 30، ܣܝܦܪ ܘܣܝܦܪ ܒܫܝܦܢ، ܦܝܫܠܗ ܛܠܝ 600 ܦܠܚ ܬܠܬܐ. ܐܫܬܐ ܒܬ ܥܒܕܢ ܦܠܚ ܬܠܬܐ ܦܝܫܐ ܬܪܝ ܘܣܝܦܪܐ، ܐܢܐ ܬܪܝ ܣܝܦܪ̈ܐ ܒܨܠܝ. ܐܝܬܠܝ ܒܝܬ 18 ܦܠܚ ܐܫܬܐ ܫܘܐ ܬܠܬܐ، ܣܒܒ ܬܠܬܐ ܒܝܬ ܐܫܬܐ 18 ܝܠܗ. ܠܐܟܐ نفس الشي، ܣܝܦܪ ܒܫܝܦܐ ܡܢ ܣܝܦܪ، ܗܪ ܕܐܡܪܢ 18 ܦܠܓ 6 ܗܪ ܦܝܫܐ 3. ܠܐܟܐ ܪܝܙܐ 3، ܣܝܦܪ ܒܫܝܦܢ ܡܢ ܣܝܦܪ، ܘܗܪ ܕܐܡܪܢ 18 ܦܠܓ 6 3 ܝܠܗ، ܘܐܝܬܠܝ ܐܘܐ ܣܝܦܪ ܦܝܫܐ ܡܨܠܢܐ. ܝܥܢܝ ܝܘܚ ܕܪܝܐ ܒܠܐ ܠܐܟܐ ܣܝܦܪ ܠܐ ܝܘܚ ܥܒܕܐ ܠܗ ܦܠܝܓܘܬܐ، ܝܘܚ ܡܨܠܘܝܐ ܠܗ ܓܘ ܦܘܢܝܐ. ܐܝܬܠܝ ܪܝܙܐ ܐܚܪܢܐ، ܣܝܦܪ ܒܫܝܦ ܡܢ ܣܝܦܪ، 18 ܒܕ ܥܒܕܢ ܦܠܓ 6 ܦܝܫܐ 3. ܟܡܐ ܣܝܦܪ̈ܐ ܐܝܬܠܝ ܬܡܐ ܠܐܢ ܫܒܬ ܠܗܝ؟ ܬܪܝ. ܬܪܝ ܣܝܦܪ̈ܐ ܡܨܠܢܐ ܦܝܫܐ ܦܘܢܝܐ 300. ܛܘܦܣܐ ܓܡܠ، 40 ܦܠܓ 5 ܟܡܐ ܝܠܗ؟ 8، ܣܒܒ 5 ܒܝܕ 8 ܟܡܐ ܝܠܗ؟ 40. ܐܦ ܠܐܟܐ ܒܨܠܝܢ ܣܝܦܪ ܒܫܝܦܢ ܡܢ ܣܝܦܪ، ܘ40 ܦܠܓ 5 ܗܪ 8 ܝܠܗ. ܚܕ ܪܝܙܐ ܐܚܪܢܐ نفس الشي، ܚܕ ܣܝܦܪ ܒܫܝܦ ܡܢ ܣܝܦܪ، ܘ40، 40 ܡܦܠܢ ܠ5 ܦܝܫܐ 8، ܘܐܝܬܠܝ ܬܡܐ ܚܕ ܣܝܦܪ ܦܝܫܐ ܡܨܠܢܐ. ܪܝܙܐ ܕܐܠܬܚ، ܣܝܦܪ ܒܫܝܦܢ ܡܢ ܣܝܦܪ، ܐܝܬܠܝ 40 ܦܠܓ 5 ܦܝܫܐ 8. ܐܝܐ 40 ܥܒܕ ܠܝ ܦܠܓ 5، ܟܡܐ ܣܝܦܪ̈ܐ ܐܝܬܠܝ ܦܝܫܐ ܬܡܐ؟ ܚܕ، ܬܪܝ، ܬܪܝ ܣܝܦܪ̈ܐ ܡܨܠܢܐ. ܗܕܟܐ ܒܫܪܝܢ ܦܠܝܓܘܬܐ ܐܝܓܗ ܕܗܘܐ ܠܝ ܣܝܦܪ̈ܐ ܓܘ ܡܢܝܢܐ. ܫܪܚ ܚܕܟܡܐ ܕܘܪ̈ܫܐ ܕܐܘܐ ܡܠܘܐܐ. ܐܝܬܠܝ ܫܘܐܠܐ ܩܕܡܝܐ، ܟܡܐ ܣܝܦܪ̈ܐ ܓܘ ܦܠܛܐ ܕܦܠܝܓܘܬܐ ܕܐܢܐ ܡܢܝܢ̈ܐ؟ ܐܝܬܠܝ 900000 ܦܠܓ 30، ܟܡܐ ܣܝܦܪ̈ܐ ܦܠܛ ܠܝ ܓܘ ܦܠܛܐ ܕܦܠܝܓܘܬܐ؟ ܐܢܐ ܐܘܐ ܣܝܦܪ ܒܫܝܦܢ ܡܢ ܚܕ ܣܝܦܪ ܠܐܟܐ، ܐܘܐ ܚܕ ܣܝܦܪ ܚܫ ܠܗ ܡܢ ܕܐܘܐ ܡܢܝܢܐ. ܘ9 ܦܠܓ 3 ܟܡܐ ܝܠܗ؟ ܡܢܝܢܐ ܒܕ ܥܒܕܢ ܦܠܓ ܡܢܝܢܐ، ܣܝܦܪ̈ܐ ܠܐ ܥܒܕܢ ܦܠܓ. 9 ܦܠܓ 3 ܟܡܐ ܝܠܗ؟ 3. ܐܟܐ ܚܕ ܣܝܦܪ ܝܠܗ ܚܝܫܐ، ܟܡܐ ܣܝܦܪ̈ܐ ܝܠܗ ܦܝܫܐ ܠܝ؟ ܚܕ، ܬܪܝ، ܬܠܬܐ، ܐܪܒܥܐ ܣܝܦܪ̈ܐ، ܡܨܠܢ ܐܪܒܥܐ ܣܝܦܪ̈ܐ. ܝܥܢܝ ܡܢܝܢܐ ܕܣܝܦܪ̈ܐ ܓܘ ܦܠܛܐ ܕܐܝܐ ܦܠܝܓܘܬܐ ܟܡܐ ܝܠܗ؟ ܐܪܒܥܐ ܣܝܦܪ̈ܐ. ܫܘܐܠܐ ܕܐܠܬܚ، ܟܬܘܒ ܡܢܝܢ̈ܐ ܐܢܝ ܒܬ ܡܦܠܚܬ ܠܗܘܢ ܠܟܡܡܬܐ ܟܢ ܟܡܡ ܦܠܛܐ ܕܦܠܝܓܘܬܐ. ܘܠܡܪܐ ܐܝܐ ܦܠܛܐ ܕܦܠܝܓܘܬܐ ܡܟܡܡ ܠܗ بعدين ܒܬ ܦܠܚ، ܝܥܢܝ ܒܕ ܥܒܕܢ ܩܪܒܢܬܐ ܘܚܪܝܐ ܒܕ ܥܒܕܢ ܦܠܚ. ܐܟܐ ܐܘܐ ܡܢܝܢܐ 103 ܦܠܓ 11. ܐܟܐ 11 ܝܕܥܚ ܗܪ ܚܕ ܡܩܪܒܚ ܥܣܪܬܐ، ܒܣ ܓܘ ܕܐܘܐ ܝܢ ܚܕ ܡܩܪܒܢ ܝܢ ܣܝܦܪ. ܐܟܐ ܐܢ ܣܝܦܪ ܡܩܪܒܢ ܓܘ ܕܐܘܐ ܫܘܐܠܐ ܝܢ ܚܕ ܡܩܪܒܢ نفس نتيجة ܦܠܛܐ. ܝܥܢܝ ܡܩܪܒܢ 100 ܠܐܟܐ. ܚܕ ܒܕ ܥܒܕܢ ܡܩܪܒܬܐ، ܚܕ ܒܬܪ ܡܢ ܐܕܝܐ ܐܝܬܠܝ ܣܝܦܪ، ܐܝܐ ܚܕ ܠܐ ܙܝܕܐ ܗܪ ܦܝܫܐ ܚܕ. ܟܡܐ ܡܢܝܢܐ ܐܝܬܠܝ ܒܬܪ ܚܕ؟ ܬܪܝ. ܬܪܝ ܦܝܫܝ ܣܝܦܪ، ܣܝܦܪ ܦܠܓ ܒܨܠܝܐ. ܠܐܟܐ ܡܩܪܒܢ ܥܣܪܬܐ ܕܝܝ ܚܕ. ܚܕ ܐܢ ܡܩܪܒܢ ܗܪ ܦܝܫܐ ܚܕ، ܣܒܒ ܐܝܬܠܝ ܚܕ ܒܬܪ ܡܢܗ، ܦܝܫܐ ܚܕ. ܘܐܝܐ ܒܬܪ ܡܢ ܐܕܝܐ ܚܕ ܣܝܦܪ ܒܬ ܗܘܐ ܠܝ، ܣܒܒ ܚܕ ܡܢܝܢܐ ܐܝܬܠܝ ܒܬܪ ܡܢ ܐܕܝܐ ܦܐܫ ܣܝܦܪ. ܐܕܝܐ ܒܬ ܐܬܝܢ 100 ܦܠܓ 10 ܕܐܟܝ ܒܕ ܥܒܕܢ؟ ܣܝܦܪ ܒܬ ܐܙܠ ܡܢ ܣܝܦܪ، ܦܝܫܐ ܠܝ 10 ܦܠܓ ܚܕ. ܡܢܝܢܐ ܡܦܠܓܢ ܠܡܢܝܢܐ ܘܣܝܦܪ ܡܨܠܢ. ܚܕ ܒܕ ܥܒܕܢ ܦܠܓ ܚܕ، ܟܡܐ ܦܝܫܐ؟ ܚܕ ܦܠܓ ܚܕ ܗܪ ܚܕ ܝܠܗ، ܘܐܝܬ ܠܝ ܚܕ ܣܝܦܪ ܦܝܫܐ ܠܐܟܐ ܡܨܠܢ. ܫܘܐܠ ܬܠܬܐ. 479 ܦܠܓ 39. ܠܐܟܐ 39 ܐܡܪܢ ܗܪ ܥܣܪܬܐ ܡܩܪܒܢ. ܐܢ ܐܝܐ 39 ܩܕܡܝܐ ܡܩܪܒܢ ܬܐ ܕܝܕܥܢ ܐܘܐ ܡܢܝܢܐ 100 ܕܗܘ ܡܩܪܒܢ ܝܢ ܥܣܪܬܐ ܕܗܘ. 39 ܡܩܪܒܢ، ܬܠܬܐ ܐܢ ܡܩܪܒܢ ܟܡܐ ܦܝܫܐ؟ ܦܝܫܐ ܐܪܒܥܐ، ܣܒܒ ܐܝܬ ܠܝ ܬܫܥܐ ܒܬܪ ܡܢܗ ܕܝܗ ܒܙܝܕܐ ܦܝܫܐ ܐܪܒܥܐ. ܘܟܡܐ ܡܢܝܢܐ ܐܝܬ ܠܝ ܒܬܪ ܬܠܬܐ؟ ܚܕ ܡܢܝܢܐ، ܝܥܢܝ ܚܕ ܣܝܦܪ ܡܬܢ ܠܐܟܐ. ܐܝܐ 40 ܒܚܙܝܢ ܐܢ ܡܩܪܒܢ 100 ܒܩܒܠܐ ܦܠܝܓܘܬܐ ܥܠ ܕܝܗ ܝܢ ܡܩܪܒܢ ܥܣܪܬܐ. ܡܩܪܒܢ 100 ܩܕܡܝܐ. ܐܪܒܥܐ ܐܢ ܡܩܪܒܢ ܟܡܐ ܦܝܫܐ؟ ܐܝܬ ܠܝ ܫܒܥܐ ܒܬܪ ܡܢܗ ܕܝܗ، ܐܪܒܥܐ ܦܝܫܐ ܚܡܫܐ، ܒܟܬܒܢ ܠܥܠ ܚܡܫܐ. ܘܐܢܐ ܬܪܝ ܡܢܝܢܐ ܝܠܗ، ܦܝܫܝ ܬܪܝ ܣܝܦܪ̈ܐ. ܘܐܢ ܡܩܪܒܢ ܫܒܥܐ، ܐܪܒܥܐ ܒܨܠܝܐ، ܫܒܥܐ ܐܝܬ ܠܝ ܬܫܥܐ ܒܬܪ ܡܢܗ ܕܝܗ، ܫܒܥܐ ܒܙܝܕܐ ܦܝܫܐ ܬܡܢܝܐ. ܘܒܬܪ ܫܒܥܐ ܟܡܐ ܡܢܝܢܐ ܐܝܬ ܠܝ؟ ܚܕ ܡܢܝܢܐ، ܝܥܢܝ ܚܕ ܣܝܦܪ. ܚܙܝܢ ܐܝܐ ܝܠܗ ܠܚܡܬܐ ܕܦܠܝܓܘܬܐ ܝܢ ܐܝܐ. ܚܡܫܐ ܦܠܓ ܐܪܒܥܐ ܟܐ ܩܒܠܐ؟ ܠܐ، ܠܐ ܩܒܠܐ، ܒܙܝܕܝ ܦܝܫܝ ܦܝܫܢ̈ܐ ܓܘ ܦܠܛܐ ܕܦܠܝܓܘܬܐ، ܠܐ ܩܒܠܐ. 48 ܦܠܓ ܐܪܒܥܐ، 12 ܝܠܗ، ܟܐ ܩܒܠܐ، ܝܥܢܝ 500 ܠܐ ܫܩܠܢ ܠܐܟܐ، ܒܫܩܠܢ 480. 480 ܦܠܓ 40، ܣܝܦܪ ܒܫܝܦܢܐ ܡܢ ܣܝܦܪ. 48 ܦܠܓ ܐܪܒܥܐ، 12 ܝܠܗ، ܣܒܒ ܐܪܒܥܐ ܒܝܕ 12، 48 ܝܠܗ. ܘܣܝܦܪܐ ܩܡ ܫܝܦܚ ܠܗ، ܠܝܬ ܟܘ ܣܝܦܪ ܕܡܨܠܚ ܓܘ ܕܐܘܐ ܫܘܐܠܐ. ܫܘܐܠܐ ܕܐܪܒܥܐ ܐܝܬ ܠܝ 636 ܦܠܓ 81. 636 ܦܠܓ 81، ܐܝܬ ܠܝ ܚܙܝܢ ܐܝܢܝ ܡܩܪܘܢ، ܐܫܬܐ ܡܩܪܘܢ ܝܢ ܬܠܬܐ، ܝܢ ܐܡܝܐ ܝܢ ܥܣܪܬܐ. ܩܕܡܝܐ ܡܩܪܘܢ 81، ܕܝܕܥܢ ܐܡܝܐ ܡܩܪܘܢ ܝܢ ܥܣܪܬܐ. ܬܡܢܝܐ ܐܢ ܡܩܪܘܢ ܗܪ ܦܝܫܐ ܬܡܢܝܐ، ܘܚܕ ܦܝܫܐ ܣܝܦܪ. ܕܝܗ ܒܚܙܝܢ. ܐܫܬܐ ܐܢ ܡܩܪܘܢ ܦܝܫܐ ܐܫܬܐ، ܘܐܢܐ ܬܪܝ ܡܢܝܢ̈ܐ ܦܝܫܝ ܣܝܦܪ̈ܐ. ܘܐܢ ܡܩܪܘ ܠܝ ܬܠܬܐ، ܐܢ ܡܩܪܘ ܠܝ ܥܣܪܬܐ، ܐܫܬܐ ܒܨܠܝܐ، ܘܬܠܬܐ ܒܙܝܕܐ ܦܝܫܐ ܐܪܒܥܐ، ܣܒܒ ܐܝܬ ܠܝ ܐܫܬܐ ܒܬܪ ܡܢ ܕܝܗ. ܒܬܪ ܬܠܬܐ ܟܡܐ ܡܢܝܢܐ ܐܝܬ ܠܝ؟ ܚܕ ܦܐܫ ܣܝܦܪ. ܚܙܝܢ، ܐܫܬܐ ܦܠܚ ܬܡܢܝܐ ܩܒܠܐ؟ ܠܐ ܩܒܠܐ، ܝܥܢܝ ܐܘܐ ܡܢܝܢܐ ܠܐ ܫܩܠܢ، ܒܫܩܠܢ ܐܘܐ. 64 ܦܠܚ ܬܡܢܝܐ ܟܡܐ ܝܠܗ؟ ܬܡܢܝܐ، ܣܒܒ ܬܡܢܝܐ ܒܬܡܢܝܐ 64 ܝܠܗ، ܘܣܝܦܪ ܒܬ ܐܙܠ ܡܢ ܣܝܦܪ، ܟܘ ܣܝܦܪ ܠܐ ܡܨܠܢ ܠܗ، ܚܕ جواب ܒܣ ܦܐܫ ܬܡܢܝܐ. ܫܘܐܠ ܕܚܡܫܐ، ܐܝܬ ܠܝ 544 ܦܠܚ 93. ܩܕܡܝܐ 93 ܡܩܪܘܢ. ܬܫܥܐ ܒܬܪ ܡܢ ܕܝܗ ܐܝܬ ܠܝ ܬܠܬܐ، ܬܫܥܐ ܗܪ ܦܝܫܐ ܬܫܥܐ. ܟܡܐ ܡܢܝܢܐ ܐܝܬ ܠܝ ܒܬܪ ܬܫܥܐ؟ ܚܕ. ܐܘܐ ܚܕ ܦܐܫ ܣܝܦܪ. ܡܩܪܘܢ ܚܡܫܐ، ܚܡܫܐ ܐܢ ܡܩܪܘܢ ܗܪ ܦܝܫܐ ܚܡܫܐ، ܘܬܪܝ ܡܢܝܢ̈ܐ ܐܝܬ ܠܝ ܒܬܪ ܡܢ ܕܝܗ ܦܝܫܝ ܬܪܝ ܣܝܦܪ̈ܐ. ܐܢ ܡܩܪܘܢ ܥܣܪܬܐ ܐܪܒܥܐ، ܚܡܫܐ ܒܨܠܝܐ، ܐܪܒܥܐ ܠܐ ܙܝܕܐ، ܗܪ ܦܝܫܐ ܐܪܒܥܐ، ܘܟܡܐ ܡܢܝܢܐ ܐܝܬ ܠܝ ܒܬܪ ܐܪܒܥܐ؟ ܚܕ ܡܢܝܢܐ ܦܐܫ ܣܝܦܪ. ܚܙܝܢ ܐܝܐ ܦܠܓܢ ܪܫ 90 ܝܢ ܐܝܐ ܦܠܓܢ ܪܫ 90. ܚܡܫܐ ܦܠܓ ܬܫܥܐ، ܠܐ ܒܪܝܐ، ܚܡܫܐ ܒܘܫ ܝܠܗ ܙܥܘܪܬܐ ܡܢ ܬܫܥܐ، ܠܐ ܩܒܠܐ، ܝܥܢܝ ܐܘܐ 500 ܠܐ ܡܦܠܚܢ، ܠܐ ܡܦܠܓܢ، ܡܦܠܓܢ 540. 540 ܦܠܓ 90، ܣܝܦܪ ܒܫܝܦܢܐ ܡܢ ܣܝܦܪ، ܒܬ ܐܙܠܝ ܣܝܦܪ̈ܐ، ܦܝܫܐ ܠܝ ܒܣ 54 ܦܠܓ ܬܫܥܐ. 54 ܦܠܓ ܬܫܥܐ ܟܡܐ ܝܠܗ؟ ܐܫܬܐ، ܣܒܒ ܐܫܬܐ ܒܬܫܥܐ 54 ܝܠܗ. ܦܠܛܐ ܕܐܝܐ ܦܠܝܓܘܬܐ ܦܠܛ ܐܫܬܐ. ܟܠܝܗܝ ܕܘܪ̈ܫܐ ܕܐܘܐ ܡܠܘܐܐ ܒܐܝܐ ܐܘܪܚܐ ܒܫܪܚ ܠܗ. ܦܪܩ ܠܗ ܝܠܗ ܚܕ ܕܘܪܫܐ ܕܝܢ ܕܐܘܐ ܕܪܫܐ ܩܕܡܝܐ، ܫܩܠܚ ܕܪܫܐ ܬܪܝܢܐ ܡܢ ܕܐܘܐ ܦܣܘܩܐ. ܕܪܫܐ ܬܪܝ، ܐܝܬ ܠܝ ܦܠܝܓܘܬܐ ܥܠ ܡܢܝܢܐ ܡܢ ܬܪܝ ܪ̈ܩܡܐ. ܐܚܢܝ ܓܘ ܟܘܪܣܐ ܩܕܡܝܐ ܝܘܚ ܫܩܝܠܐ ܠܗ ܦܠܝܓܘܬܐ ܪܚܬܐ ܘܦܠܝܓܘܬܐ ܥܠ ܟܠܝܗܝ ܡܢܝܢ̈ܐ. ܠܐܟܐ ܦܝܫܐ ܒܣ ܡܚ مراجعة ܛܠܝܟܘܢ ܘܒܚܙܚ ܕܐܟܝ ܥܒܕܚ ܠܗ ܐܝܓܗ ܕܝܗܒܐ ܠܢ ܦܠܓ ܥܠ ܬܪܝ ܡܢܝܢ̈ܐ. ܐܝܬ ܠܝ ܛܘܦܣܐ. ܚܕܒܫܒܐ ܫܬܐ ܕܓܠܘܬܐ ܩܘܪܒܐ ܠ354 ܝܘܡܢ̈ܐ، ܘܡܢܝܢܐ ܕܝܪ̈ܚܐ ܕܓܘܗ ܝܠܗ 12 ܝܪ̈ܚܐ. ܟܡܐ ܝܠܗ ܡܢܝܢܐ ܕܝܘܡܢ̈ܐ ܓܘ ܚܕ ܝܪܚܐ ܩܘܪܒܐܝܬ؟ ܗܘܠ ܡܪܐ ܫܬܐ ܕܓܠܘܬܐ، ܝܥܢܝ ܫܬܐ كامل ܟܡܐ ܝܘܡܢ̈ܐ ܝܠܗ؟ 354. ܓܘ ܫܢܬܐ ܟܡܐ ܝܪ̈ܚܐ ܐܝܬ؟ 12. ܐܚܢܝ ܒܥܝܚ ܝܕܥܚ ܡܢܝܢܐ ܕܝܘܡܢ̈ܐ ܓܘ ܟܠ ܝܪܚܐ. ܝܥܢܝ ܒܥܝܢ ܝܕܥܢ ܟܢܘܫܝܬܐ ܫܘܝܐ، ܡܢܝܢܐ ܕܝܘܡܢ̈ܐ ܓܘ ܟܠ ܝܪܚܐ ܟܡܐ ܝܠܗ. ܠܐܟܐ 354 ܒܬ ܥܒܕܢ ܠܗ ܦܠܓ 12. ܟܬܒܢ 354 ܦܠܓ 12 ܝܢ ܦܠܓ ܪܚܬܐ ܒܬ ܥܒܕܢ ܠܗ. ܡܢܝܢܐ ܐܝܓܗ ܕܝܗܘܐ ܓܘܪܐ ܝܥܒܕܚ ܠܗ ܦܠܓ ܪܚܬܐ ܒܘܫ ܣܢܝܝ ܝܗܘܝܐ ܛܠܢ ܫܪܝܬܐ ܕܝܗ. ܐܝܬ ܠܝ ܠܐܟܐ 354 ܐܢ ܡܦܠܢ ܠܗ ܠ12. ܩܕܡܝܐ ܕܐܡܪܢ ܬܠܬܐ ܦܠܓ 12 ܐܝ ܒܪܝܐ؟ ܠܐ. ܫܩܠܢ 35 ܦܠܓ 12. 35 ܟܡܐ 12 ܐܝܬ ܓܘܗ؟ ܡܬܚܡܢܢ. ܐܢ ܐܡܪܢ ܬܪܝ ܓܗ̈ܐ 12 ܟܡܐ ܝܠܗ؟ 24 ܝܠܗ. 24 ܩܘܪܒܐ ܕ35 ܝܠܗ. ܐܢ ܐܟܐ ܟܬܒܢ ܬܠܬܐ ܓܗ̈ܐ 12، ܐܢ ܐܡܪܢ ܬܠܬܐ ܓܗ̈ܐ 12، ܦܝܫܐ ܒܘܫ ܪܒܐ ܡܢ 35. ܠܐ ܡܨܚ ܫܩܠܚ ܬܠܬܐ، ܒܫܩܠܚ ܡܢܝܢܐ ܬܪܝ، ܒܟܬܒܚ ܠܐܟܐ. ܬܪܝ ܓܗ̈ܐ 12 ܟܡܐ ܝܠܗ؟ ܬܪܝ ܒܝܕ ܬܪܝ ܐܪܒܥܐ، ܬܪܝ ܒܝܕ ܚܕ ܬܪܝ، ܦܝܫܐ 24. ܠܐܟܐ ܐܪܒܥܐ ܡܨܠܚ ܠܗ، ܠܐܟܐ ܒܚܝܠܢ ܒܘܨܪܐ. ܐܪܒܥܐ ܒܨܠܝܐ، ܚܡܫܐ ܒܨܪ ܐܪܒܥܐ ܟܡܐ ܝܠܗ؟ ܚܕ. ܘܬܠܬܐ ܒܨܪ ܬܪܝ ܟܡܐ؟ ܚܕ. ܐܟܐ ܦܝܫܐ ܠܝ 114. ܚܙܝܢ ܩܕܡܝܐ، ܝܡܨܢ ܐܡܪܢ ܚܕ ܦܠܓ 12؟ ܠܐ، ܠܐ ܩܒܠܐ. ܫܩܠܢ 11، 11 ܦܠܓ 12 ܐܝ ܒܪܝܐ؟ ܠܐ ܩܒܠܐ، 11 ܦܠܓ 12 ܒܘܫ ܝܠܗ ܙܥܘܪܬܐ. ܫܩܠܢ ܠܗ ܟܠܗ 114، ܐܢ ܡܦܠܢ ܠܗ ܠ12 ܟܡܐ ܦܠܛ ܠܝ ܠܐܟܐ؟ ܠܐܟܐ ܐܢ ܐܡܪܢ، ܟܠ ܡܢܝܢܐ ܕܡܚܝܢ ܒܝܕ 12 ܦܠܛ ܙܥܘܪܐ، ܗܠ ܐܝܓܗ ܕܡܛܚ ܠرقم ܬܫܥܐ. ܐܢ ܟܬܒܢ ܬܫܥܐ ܒܝܕ 12، ܬܫܥܐ ܓܗ̈ܐ 12 108 ܝܠܗ، ܩܘܪܒܐ ܕ114 ܝܠܗ ܘܒܘܫ ܝܠܗ ܙܥܘܪܐ ܡܗܘ. ܐܢ ܫܩܠܢ ܐܟܐ ܒܘܫ ܪܒܐ ܡܬܫܥܐ ܦܝܕܚ ܠܗ رقم ܕ114، ܠܐ ܡܨܢ ܫܩܠܢ ܒܘܫ ܪܒܐ ܡܬܫܥܐ، ܗܠ رقم ܬܫܥܐ، ܝܥܢܝ ܡܚܝܢ ܡܢܝܢ̈ܐ ܬܪܝ ܒܝܕ 12، ܬܠܬܐ ܒܝܕ 12، ܐܪܒܥܐ ܒܝܕ 12، ܟܠܗ ܒܪܝܙܐ ܗܠ ܕܡܛܝܢ رقم ܬܫܥܐ. رقم ܬܫܥܐ ܒܘܫ ܝܠܗ ܩܘܪܒܐ ܠ114، ܝܥܢܝ ܒܬ ܥܒܕܢ ܬܫܥܐ ܒܝܕ 12. 9 ܒ12 ܐܡܪܢ ܟܡܐ ܝܠܗ؟ 108. ܦܠܛܐ ܒܟܬܒܢ 108 ܠܬܚܬ، ܒܟܬܒܢ ܒܨܪ. ܓܪܫܢ ܚܛܐ، ܒܬ ܥܒܕܢ 114 ܒܨܪ 108، ܟܡܐ ܦܠܛܐ ܠܝ؟ 6. ܫܪܚ ܚܕܟܡܐ ܕܘܪ̈ܫܐ ܕܐܘܐ ܡܠܘܐܐ. ܡܫܪܚ ܡܢ ܫܘܐܠܐ ܬܪܝܢܐ، 972 ܦܠܚ 32، 972 ܦܠܚ 32. 9 ܟܐ ܒܪܝܐ ܐܡܪܢ ܦܠܚ 32؟ ܠܐ، ܠܐ ܒܪܝܐ، ܒܫܩܠܢ 97 ܦܠܚ 32. ܝܡܨܢ ܐܡܪܢ، ܐܢ ܕܐܡܪܢ 9 ܦܠܚ 3 ܝܢ 97، ܟܡܐ 32 ܐܝܬ ܓܘܗ؟ ܒܟܝܦܢ ܝܠܗ ܐܘܪܚܐ ܕܒܥܝܚ ܡܦܠܚܚ ܠܗ، ܝܢ ܕܐܡܪܚ 97 ܦܠܚ 32 ܟܠܗ ܘܒܚܙܝܢ ܟܡܐ ܒ32 ܦܠܛܐ 97 ܝܢ ܩܘܪܒܐ ܕ97، ܝܢ ܒܕ ܐܡܪܢ 9 ܦܠܚ 3، 9 ܦܠܚ 3 ܐܢ ܥܒܕܢ ܦܠܛܐ 3. ܘܐܢ ܐܡܪܢ 97 ܟܡܐ 32 ܐܝܬ ܓܘܗ، ܒܚܙܝܢ 3 ܒ32 ܟܡܐ ܦܠܛܐ؟ 96 ܝܠܗ، ܝܥܢܝ ܩܘܪܒܐ ܕ97 ܝܠܗ ܘܒܘܫ ܝܠܗ ܙܥܘܪܬܐ ܡܐ، ܝܥܢܝ ܕܪܣܬܝܢ ܡܬܒܬܐ 3 ܠܐܟܐ. ܒܬ ܥܒܕܢ ܒܘܨܪܐ، 2 ܒܨܠܝܐ، 7 ܒܨܪ 6 1 ܦܝܫܐ، ܘ9 ܒܨܪ 9 ܣܝܦܪ، ܝܥܢܝ ܦܠܛܐ ܕܦܠܝܓܘܬܐ ܟܡܐ ܝܠܗ؟ 3 ܕܝܗ. 12 ܦܠܚ 32 ܠܐ ܒܪܝܐ، ܒܟܬܒܢ ܣܝܦܪ ܠܐܟܐ، ܐܝܓܗ ܕܠܐ ܩܒܠܐ ܦܠܝܓܘܬܐ ܒܟܬܒܚ ܣܝܦܪ ܠܥܠ. ܦܝܫܐ ܦܠܛܐ ܕܦܠܝܓܘܬܐ 30 ܘܦܝܫܢ̈ܐ 12. ܐܝܬܠܝ ܫܘܐܠ 3، 582 ܦܠܚ 25. 5 ܦܠܚ 25 ܟܐ ܒܪܝܐ؟ ܠܐ ܒܪܝܐ، 58 ܒܫܩܠܢ ܦܠܚ 25. ܝܢ ܕܐܡܪܢ 5 ܟܡܐ 2 ܐܝܬ ܓܘܗ، ܝܢ ܕܐܡܪܢ 58 ܦܠܚ 25. ܐܟܐ ܚܕܟܡܐ ܓܗ̈ܐ ܕܥܒܕܚ ܠܗ 5 ܦܠܚ 2، ܐܟܐ رقم ܚܠܛܐ ܟܐ ܦܠܛ. ܗܝܓܗ ܡܗܕܟ لازم ܥܒܕܚ ܠܗ، ܝܥܢܝ ܡܐܟ، لازم ܝܕܥܚ رقم ܟܡܐ ܒܟܬܒܚ ܬܡܐ، ܐܝܓܗ ܕܥܒܕܚ ܒܝܬ ܝܕܥܚ ܡܢܝܢܐ ܬܪܝܨܐ ܝܗܘܐ. مثلا ܐܢ ܥܒܕ ܠܝ 5 ܦܠܚ 2، 5 ܟܡܐ 2 ܐܝܬ ܓܘܗ؟ 2. ܚܙܝܢ ܐܝܐ 2 ܐܢ ܥܒܕܢ ܒܝܬ 25، ܐܢ ܦܠܛܐ ܚܕ رقم ܒܙܥܘܪܬܐ ܡܐ، ܝܥܢܝ ܕܪܣܬܝ ܝܠܗ، ܐܢ ܠܐ ܦܠܛܐ ܝܥܢܝ ܐܝܐ لازم ܒܕܠܢ ܐܘܐ ܡܢܝܢܐ. 2 ܒܝܬ 5 ܟܡܐ ܝܠܗ؟ 10، ܣܝܦܪ ܒܟܬܒܢ ܠܐܟܐ ܘܚܕ ܒܐܝܕܐ. 2 ܒܝܬ 2 4 ܘܚܕܐ ܐܚܪܬܐ ܒܐܝܕܐ 5، ܦܝܫܐ 50. 50 ܒܘܫ ܝܠܗ ܙܥܘܪܬܐ ܡܢ 58 ܘܩܘܪܒܐ ܝܠܗ ܠ58، ܝܥܢܝ 2 ܕܪܣܬܝ ܝܠܗ، ܐܘܐ 2 ܠܐ ܡܒܕܠܢ. ܕܥܒܕܢ ܒܘܨܪܐ ܠܐܟܐ، 2 ܗܪ ܡܨܠܚ ܠܗ ܣܒܒ ܠܐ ܚܫܪܝ ܠܗ بعد 2. 8 ܒܨܪ ܣܝܦܪ ܗܪ 8 ܝܠܗ، ܘ5 ܒܨܪ 5 ܣܝܦܪ، ܠܐܟܐ ܦܝܫܐ ܠܝ 82. ܠܐ ܡܨܢ ܐܡܪܢ 8 ܦܠܚ 25، لازم 82 ܫܩܠܢ ܦܠܚ 25. ܡܓܪܒܢ ܩܕܡܝܐ ܥܒܕܢ 8 ܦܠܚ 2، 8 ܟܡܐ 2 ܐܝܬ ܓܘܗ؟ 4. ܐܢ ܟܬܒܢ 4 ܠܐܟܐ، 4 ܓܗ̈ܐ 25 ܦܝܫܐ 100. 100 ܦܠܛܐ ܒܘܫ ܓܘܪܬܐ ܡܢ 82، ܝܥܢܝ ܠܐܟܐ ܠܐ ܡܨܢ ܟܬܒܢ 4، ܟܡܐ ܒܟܬܒܢ؟ ܚܕ ܡܢܝܢܐ ܒܘܫ ܙܥܘܪܐ ܡܢܗ ܕܝܗ 3 ܒܫܩܠܢ. ܝܥܢܝ 8 ܦܠܚ 2 4 ܚܠܛܐ ܝܠܗ، ܒܟܬܒܢ 3. 3 ܒܝܬ 25، 3 ܒܝܬ 5 15، 5 ܘܚܕ ܒܐܝܕܐ ܪܫ 2، 3 ܒܝܬ 2 6 ܘܚܕܐ ܐܚܪܬܐ ܒܐܝܕܐ 7، ܦܝܫܐ ܠܝ 75. 75 ܒܘܫ ܝܠܗ ܙܥܘܪܬܐ ܡܢ 82، ܕܪܣܬܝ ܟܬܝܒ ܠܗ 3 ܠܐܟܐ. ܫܪܚ ܠܗ ܒܘܨܪܐ، ܓܪܫܢ ܚܛܐ ܘܥܒܕܢ ܒܘܨܪܐ. 82 ܒܨܪ 75 ܦܝܫܐ ܠܝ 7، ܝܥܢܝ ܦܠܛܐ ܕܦܠܝܓܘܬܐ ܝܠܗ 23 ܘܦܝܫܢ̈ܐ 7. ܐܝܬܠܝ ܫܘܐܠ ܕܐܪܒܥܐ، 286 ܦܠܚ 9، 286 ܡܦܠܢ ܠ9. 2 ܦܠܚ 9 ܟܐ ܒܪܝܐ؟ ܠܐ، 2 ܒܘܫ ܝܠܗ ܙܥܘܪܬܐ ܡܢ 9، ܠܐ ܒܪܝܐ. 28 ܦܠܚ 9، ܡܬܚܡܢܢ ܐܝܬ ܚܕ ܡܢܝܢܐ ܡܚܝܢܐ ܒܝܬ 9 ܦܠܛ 28؟ ܠܝܬ ܚܕ ܡܢܝܢܐ ܒܝܬ 9 ܡܚܝܢܐ ܦܠܛ 28، ܒܣ 3 ܒܝܬ 9 27 ܝܠܗ، ܩܘܪܒܐ ܝܠܗ ܠ28 ܘܒܘܫ ܝܠܗ ܙܥܘܪܬܐ ܡܢܗ ܕܝܗ، ܝܥܢܝ ܕܪܣܬܝ ܝܠܗ 3. 3 ܒܝܬ 9 ܐܡܪܢ 27، ܒܓܪܫܢ ܚܛܐ ܒܬ ܥܒܕܢ ܒܨܪ. 6 ܡܨܠܢ ܠܐ ܝܢ ܫܪܝܬܐ ܠܗ. 8 ܒܨܪ 7 ܟܡܐ ܝܠܗ؟ 1. 2 ܒܨܪ 2 ܦܝܫܐ ܣܝܦܪ، ܠܐܟܐ ܦܝܫܐ ܠܝ 16. 16 ܟܡܐ 9 ܐܝܬ ܓܘܗ؟ ܡܬܚܡܢܢ ܟܡܐ ܡܚܝܢܐ ܒܝܬ 9 ܦܠܛܐ 16؟ ܠܝܬ ܟܘ ܡܢܝܢܐ ܡܚܝܢܐ ܒܝܬ 9 ܦܠܛ 16. ܒܣ ܐܢ ܐܡܪܢ 1 ܒܝܬ 9، 9 ܝܠܗ. 9 ܒܘܫ ܝܠܗ ܙܥܘܪܬܐ ܡܢ 16. ܘܐܢ ܐܡܪܢ 2 ܒܝܬ 9 ܦܠܛܐ ܠܝ 18، ܒܘܫ ܝܠܗ ܓܘܪܬܐ ܡܢ 16. ܝܥܢܝ ܠܐ ܫܩܠܢ ܡܢܝܢܐ 2 ܠܐܟܐ، ܒܫܩܠܢ ܡܢܝܢܐ 1. 1 ܓܗܐ 9 ܟܡܐ ܝܠܗ؟ ܐܡܪܢ 9، ܒܬ ܥܒܕܢ ܒܨܪ. 16، 14، 9 ܦܝܫܐ ܠܝ ܫܒܥܐ. ܝܥܢܝ ܦܠܛܐ ܕܦܠܝܓܘܬܐ ܝܠܗ 31 ܘܦܝܫܢ̈ܐ ܫܒܥܐ. ܟܠܗ ܕܘܪܫܐ ܕܐܘܐ ܡܠܘܐܐ ܒܐܝܐ ܐܘܪܚܐ ܒܫܪܚ ܠܗ. ܦܪܩ ܠܗ ܐܘܐ ܕܪܫܐ ܕܝܢ، ܫܩܠܚ ܕܪܫܐ ܬܠܝܬܝܐ ܡܢ ܕܐܘܐ ܦܣܘܩܐ. ܕܪܫܐ ܬܠܝܬܝܐ ܐܝܬ ܠܝ ܬܚܒܬܐ ܕܦܠܛܐ ܕܦܠܝܓܘܬܐ. ܕܐܟܝ ܬܚܒܢ ܦܠܛܐ ܕܦܠܝܓܘܬܐ، ܐܢ ܝܠܗ ܕܪܣܬ ܝܢ ܚܠܛܐ؟ ܝܥܢܝ ܐܝܐ ܐܘܪܚܐ ܝܠܗ ܚܕܐ ܐܘܪܚܐ ܐܚܪܬܐ ܕܫܪܝܬܐ ܕܦܠܝܓܘܬܐ، ܒܣ ܚܕܐ ܐܘܪܚܐ ܒܘܫ ܣܢܝܬܐ ܕܝܕܥܚ، ܕܠܐ ܡܬܚܡܢܚ ܪܒܐ ܐܝܓܗ ܕܥܒܕܚ ܦܠܚ ܘܦܝܫܐ ܙܚܡܬ ܛܠܢ. ܐܝܐ ܐܘܪܚܐ ܝܠܗ ܚܕܐ ܡܢ ܐܘܪ̈ܚܬܐ ܕܫܪܚ ܠܗ ܦܠܝܓܘܬܐ ܪܚܬܐ ܒܐܘܪܚܐ ܒܘܫ ܦܫܝܛܬܐ. ܐܝܬ ܠܝ ܛܘܦܣܐ: ܒܥܝ 184 ܝܠܘܦ̈ܐ ܠܡܫܘܬܦܬܐ ܓܘ ܥܕܥܐܕܐ ܕܥܐܕܐ ܕܐܝܠܢܐ، ܓܘ ܦܘܪܓܝܐ ܕܣܪܟܢܪ ܓܘ ܣܠܝܡܢܝܐ. ܪܫܡ ܠܗ ܡܕܒܪܢܘܬܐ ܕܡܕܪܫܬܐ ܚܕ ܚܝܘܪܐ ܠܟܠ 21 ܝܠܘܦ̈ܐ. ܟܡܐ ܚܝܘܪ̈ܐ ܪܫܡ ܠܗ؟ ܐܝܬ ܠܝ 184 ܝܠܘܦ̈ܐ ܗܘܠܗ ܡܫܘܬܦܐ ܓܘ ܚܕ مناسبة، ܚܕ مناسبة ܕܥܐܕܐ ܕܐܝܠܢܐ ܓܘ ܣܠܝܡܢܝܐ. ܪܫܡ ܠܗ ܡܕܒܪܢܘܬܐ ܕܡܕܪܫܬܐ ܚܕ ܚܝܘܪܐ ܠܟܠ 21 طلاب، ܪܫܡ ܠܗ ܚܕ ܚܝܘܪܐ. ܗܘܠ ܒܐܡܪܐ ܟܡܐ ܚܝܘܪ̈ܐ ܪܫܡ ܠܗ؟ ܐܢܝ 184 ܗܘܘ، ܟܠ 21 طلاب ܚܕ ܚܝܘܪܐ، ܟܡܐ ܚܝܘܪ̈ܐ ܗܘܘ ܟܠܝܗܝ؟ ܐܢܐ ܡܦܠܢܐ 184 ܦܠܚ 21، ܬܕ ܝܕܥܢ ܟܠ ܚܕ ܡܢܝܗܝ ܟܡܐ ܫܩܠ ܠܗ، ܣܒܒ ܒܫܘܝܘܬܐ ܝܘܚ ܥܒܕܐ ܠܗ ܠܐܟܐ، ܡܦܠܘܝܐ ܠܗ ܒܫܘܝܘܬܐ، ܝܥܢܝ ܕܥܒܕܢ ܦܠܚ. ܫܪܝܢܐ ܚܙܝܢ ܐܟܐ ܐܝܐ ܐܘܪܚܐ ܬܚܒܬܐ ܕܦܠܛܐ ܕܦܠܝܓܘܬܐ. ܡܢܕܝ ܩܕܡܝܐ ܓܘ ܕܐܝܐ ܐܘܪܚܐ، لازم ܐܝ خطوة ܩܕܡܝܬܐ ܥܒܕܢ ܡܩܪܒܢܬܐ، ܡܦܠܛܢ ܡܢܝܢܐ ܕܡܩܪܒܢܬܐ ܘبعدين ܒܫܪܝܢ ܦܠܚ. ܒܚܙܝܢ ܐܘ ܡܢܝܢܐ ܕܝܘܚ ܥܒܝܕܐ ܠܗ ܩܪܒܢܬܐ ܕܪܣܬ ܝܠܗ ܝܢ ܚܠܛܐ ܝܠܗ. ܐܟܐ ܡܩܪܒܢܚ ܥܣܪܬܐ ܘܐܟܐ ܡܩܪܒܢܚ ܥܣܪܬܐ. ܚܕ ܒܨܠܝܐ ܬܡܢܝܐ ܠܙܝܕܐ، ܣܒܒ ܐܝܬ ܠܝ ܐܪܒܥܐ ܒܬܪ ܡܢ ܕܝܗ، ܬܡܢܝܐ ܗܪ ܦܝܫܐ ܬܡܢܝܐ، ܘܒܬܪ ܬܡܢܝܐ ܐܝܬ ܠܝ ܚܕ ܡܢܝܢܐ ܦܐܫ ܣܝܦܪ. ܦܠܚ ܡܨܠܢܐ ܬܪܝ، ܗܪ ܦܝܫܐ ܬܪܝ ܠܙܝܕܐ، ܘܐܝܬ ܠܝ ܚܕ ܡܢܝܢܐ ܒܬܪ ܬܪܝ ܦܝܫܐ ܣܝܦܪ. ܫܒܐ ܒܟܬܒܢ. ܣܝܦܪ ܒܬ ܐܙܠ ܡܢ ܣܝܦܪ، 18 ܦܠܚ ܬܪܝ ܟܡܐ ܝܠܗ؟ ܬܫܥܐ. ܣܒܒ ܬܪܝ ܒܝܕ ܬܫܥܐ ܟܡܐ ܝܠܗ؟ 18. ܐܟܐ ܦܠܛ ܠܗ ܛܠܝ ܬܫܥܐ. ܐܢܐ ܒܟܬܒܢ ܐܝܐ ܦܠܝܓܘܬܐ ܠܐܟܐ، 184 ܦܠܚ 21، ܟܬܒܢ ܬܫܥܐ ܠܐܟܐ. ܐܟܐ ܐܢܐ ܐܢ ܡܬܚܡܘܢܐ ܝܘܢ ܥܒܕܐ ܡܐܟ تخمين، ܚܙܝܢ ܚܙܚ ܐܝ ܬܫܥܐ ܕܪܣܬ ܝܠܗ ܦܠܛܐ ܛܠܝ ܦܠܛܐ ܕܦܠܝܓܘܬܐ ܝܢ ܠܐ. ܕܥܒܕܢ ܬܫܥܐ ܒܝܕ 21. ܬܫܥܐ ܒܝܕ ܚܕ ܬܫܥܐ، ܬܫܥܐ ܒܝܕ ܬܪܝ 18، ܦܠܛ ܠܗ 189. 189 ܒܘܫ ܝܠܗ ܓܘܪܬܐ ܡܢ 184، ܝܥܢܝ ܐܝܐ ܚܠܛܐ ܝܠܗ. ܣܒܒ ܐܝܐ ܪܒܬܐ ܝܠܗ ܬܐ ܕܗܘ ܡܢܝܢܐ، ܐܝܐ ܦܠܛ ܠܗ ܓܘܪܐ ܡܢܝܢܐ، ܒܘܫ ܓܘܪܐ ܡܗܘܐ. ܐܝܓܗ ܕܗܘܐ ܒܘܫ ܓܘܪܐ، ܝܥܢܝ ܟܘܡܡܐ ܪܒܐ ܝܠܗ، ܟܘܡܡܐ ܝܠܗ ܓܘܪܐ. ܐܟܐ ܠܐ ܒܪܝܐ ܫܩܠܚ ܬܫܥܐ، لازم ܫܩܠܚ ܚܕ ܒܘܫ ܙܥܘܪܐ ܡܢ ܬܫܥܐ. ܡܓܪܒܢ ܬܡܢܝܐ، ܬܡܢܝܐ ܒܝܕ 21 ܟܡܐ ܝܠܗ؟ 168. 168 ܒܘܫ ܝܠܗ ܙܥܘܪܬܐ 184، ܝܥܢܝ 168 ܝܠܗ ܟܘܡܡܐ ܬܪܝܨܐ. ܡܒܨܪܢ 184 ܒܨܪ 168، ܒܙܝܕܐ ܠܝ 19، 19 ܦܠܚ 21 ܒܘܫ ܝܠܗ ܙܥܘܪܬܐ ܠܩܒܠܐ. ܝܥܢܝ ܦܠܛ ܠܗ ܛܠܢ ܬܡܢܝܐ، ܦܠܛܐ ܕܐܝܐ ܦܠܝܓܘܬܐ ܝܠܗ ܬܪܝܨܐ، ܘ16 ܐܝܬ ܠܝ ܦܝܫܢ̈ܐ ܒܙܝܕܝ. ܫܪܚ ܚܕܟܡܐ ܛܘܦܣ̈ܐ ܐܚܪ̈ܢܐ ܕܐܘܐ ܡܠܘܐܐ. ܐܝܬ ܠܝ ܙܘܕܐ ܡܢ ܛܘܦܣ̈ܐ. ܛܘܦܣܐ ܐܠܦ، ܦܠܚ 244 ܥܠ 27. 244 ܡܦܠܢ ܠ27، ܩܕܡܝܐ ܡܩܪܒܢܢ ܥܣܪܬܐ ܕܐܟܐ ܘܥܣܪܬܐ ܠܐܟܐ. ܝܥܢܝ ܐܢ ܡܩܪܒܢܢ ܥܣܪܬܐ ܕܪܣܬ ܒܦܠܛܐ، ܐܢܐ ܡܐܟ ܕܫܩܠ ܠܝ ܩܕܡ ܕܝܗ، ܝܢ ܡܩܪܒܢܚ 100 ܝܢ ܥܣܪܬܐ، ܐܘ ܕܝܠܗ ܒܘܫ ܠܚܝܡܐ. ܛܐ ܕܗܘ ܫܘܐܠܐ ܗܘܐ ܠܗ ܠܚܡܐ ܥܣܪܬܐ ܡܩܪܒܢܚ. ܬܪܝ ܒܨܠܝܐ، ܐܪܒܥܐ ܐܝܬ ܠܝ ܐܪܒܥܐ ܒܬܪ ܡܢ ܕܝܗ ܠܙܝܕܐ، ܐܪܒܥܐ ܒܨܠܝܐ ܟܡܐ ܡܢܝܢܐ ܐܝܬ ܠܝ ܒܬܪ ܐܪܒܥܐ؟ ܚܕ، ܦܝܫܐ ܣܝܦܪ. ܦܠܚ ܡܨܠܢܐ. ܬܪܝ ܐܝܬ ܠܝ ܫܒܥܐ ܒܬܪ ܡܢ ܕܝܗ، ܬܪܝ ܒܙܝܕܐ ܦܝܫܐ ܬܠܬܐ، ܘܫܒܥܐ ܐܝܬ ܠܝ ܚܕ ܡܢܝܢܐ ܒܬܪ ܬܪܝ ܝܠܗ ܫܒܥܐ، ܦܐܫ ܣܝܦܪ. ܟܬܒܢ ܫܒܥܐ. ܣܝܦܪ ܒܫܝܦܐ ܡܢ ܣܝܦܪ، 24 ܦܠܚ ܬܠܬܐ ܟܡܐ ܝܠܗ؟ ܬܡܢܝܐ. ܕܝܗ ܟܬܒܢ، ܐܝܐ ܬܡܢܝܐ ܒܟܬܒܢ ܐܟܐ ܓܘ ܦܠܚ 244 ܦܠܚ 27، ܒܚܫܒܢ ܝܠܗ ܬܡܢܝܐ. 8 ܐܢ ܥܒܕܢܗ ܒܝܕ 27 ܦܠܛܐ ܠܝ 216. 216 ܪܒܐ ܒܘܫ ܝܠܗ ܙܥܘܪܬܐ ܡܢ 244. ܝܥܢܝ ܪܒܐ ܙܥܘܪܐ ܝܠܗ، ܟܘܡܡܐ ܙܥܘܪܐ ܝܠܗ، ܐܘܐ ܟܘܡܡܐ ܪܒܐ ܪܚܐ ܝܠܗ، ܝܥܢܝ ܠܐ ܒܪܝܐ ܗܘܐ ܠܐ ܒܘܫ ܓܘܪܐ ܡܢ ܕܐܘܐ ܡܢܝܢܐ ܘܠܐ ܪܒܐ ܒܘܫ ܙܥܘܪܐ، ܠܙܡ ܗܘܐ ܬܪܝܨܐ، وسط، ܝܥܢܝ ܩܘܪܒܐ ܐܠܗ ܕܝܗ ܝܢ ܡܐܟ ܕܗܘ. ܐܢ ܗܘܐ 8 ܙܥܘܪܐ ܡܐ ܒܫܩܠܚ؟ ܒܫܩܠܚ 9 ܫܘܦܐ ܕܝܗ، ܒܚܙܝܢ 9 ܒܝܕ 27 ܟܡܐ ܝܠܗ؟ 243. 243 ܪܒܐ ܩܘܪܒܐ ܝܠܗ ܡܢ 244، ܝܥܢܝ ܐܘܐ ܟܘܡܡܐ ܝܠܗ ܬܪܝܨܐ، ܐܝܓܗ ܕܥܒܕܢ ܒܘܨܪܐ ܦܝܫܢ̈ܐ ܦܝܫܝ ܠܝ 1. ܝܥܢܝ 1 ܒܝܕ، 1 ܐܢ ܡܦܠܢܗ ܠ27 ܠܐ ܒܪܝܐ، ܦܠܛ ܠܗ ܦܠܛܐ ܕܦܠܝܓܘܬܐ 9 ܘܦܝܫܢ̈ܐ 1. ܐܝܬܠܝ ܒܝܬ، ܦܠܚ 319، ܦܠܚ 84. ܩܕܡܝܬܐ ܒܕ ܥܒܕܢ ܟܡܡܬܐ ܩܕܡ ܕܟܬܒܢ ܡܢܝܢܐ. ܠܐܟܐ ܡܩܪܒܢ ܥܣܪ̈ܬܐ ܘܠܐܟܐ ܡܩܪܒܢ ܥܣܪ̈ܬܐ، ܬܠܬܐ ܒܨܠܝܐ. ܚܕ ܐܝܬܠܝ 9 ܒܬܪ ܡܢܗ ܕܝܗ، ܚܕ ܦܝܫܐ ܬܪܝ، ܘܐܝܬܠܝ ܚܕ ܡܢܝܢܐ ܒܬܪ ܚܕ ܦܐܫ ܣܝܦܪ. ܦܠܚ ܒܨܠܝܐ. 8 ܐܢ ܡܩܪܒܢܗ ܦܝܫܐ 8 ܘܒܬܪ ܡܢܗ ܕܝܗ ܐܝܬܠܝ ܚܕ ܡܢܝܢܐ ܦܐܫ ܣܝܦܪ. ܠܐܟܐ ܣܝܦܪ ܘܣܝܦܪ ܒܬ ܐܙܠܝ، 32 ܦܠܚ 8 ܟܡܐ ܝܠܗ؟ 4. ܟܬܒܢ ܐܝܐ 4 ܐܟܐ ܘܒܚܙܝܢ ܕܪܣܬ ܝܠܗ ܬܐ ܕܐܝܐ ܦܠܚ ܐܢ ܠܐ. ܚܙܝܢ 319 ܦܠܚ 84 ܦܠܛܐ 4 ܝܢ ܦܠܛܐ ܚܕ ܡܢܝܢܐ ܐܚܪܢܐ. ܕܥܒܕܢ 4 ܒܝܕ 84، 4 ܒܝܕ 4 16، 6 ܘܚܕ ܒܐܝܕܐ. 4 ܒܝܕ 8 ܦܠܛܐ 32 ܘܐܝܬܠܝ ܚܕ ܒܐܝܕܐ، 33، ܦܝܫܐ 336. 336 ܒܘܫ ܝܠܗ ܓܘܪܬܐ ܡܢ 319، ܚܠܛܐ ܝܠܗ، ܐܘܐ ܟܘܡܡܐ ܪܒܐ ܝܠܗ ܬܐ ܕܐܘܐ ܡܢܝܢܐ. ܒܚܙܚ ܚܕ ܟܘܡܡܐ ܒܘܫ ܙܥܘܪܐ، ܫܘܦܐ ܕ4 ܡܐ ܒܟܬܒܢ؟ 3. ܒܚܙܝܢ 3 ܥܒܕܢܗ ܒܝܕ 84، 3 ܒܝܕ 84 ܦܠܛܐ 252. 319 ܒܘܫ ܝܠܗ ܓܘܪܬܐ ܡܢ 252، ܐܘܐ ܦܐܫ ܝܠܗ ܬܪܝܨܐ. ܘܐܝܓܗ ܕܥܒܕܢܗ ܒܨܪ ܐܟܐ ܗܘܠܗ ܦܠܛܐ 67، 67 ܒܘܫ ܝܠܗ ܙܥܘܪܬܐ ܡܢ 84، ܝܥܢܝ ܕܪܣܬ ܝܘܚ ܡܬܒܠܗ ܐܘܐ ܡܢܝܢܐ. ܘܐܝܐ 3 ܝܠܗ ܦܘܢܝܐ ܬܪܝܨܐ ܘܝܠܗ ܟܘܡܡܐ ܬܪܝܨܐ، ܘܦܠܛܐ ܕܐܝܐ ܦܠܝܓܘܬܐ ܦܠܛ 3 ܘܦܝܫܢ̈ܐ ܝܠܗ 67. ܫܪܚ ܚܕܟܡܐ ܕܘܪ̈ܫܐ ܕܐܘܐ ܡܠܘܐܐ. ܒܫܪܚ ܫܘܐܠ 2 ܘ3 ܘ4 ܣܒܒ ܫܪܐ ܠܢ ܪܒܐ ܛܘܦܣ̈ܐ. ܐܟܐ ܗܘܠ ܡܪܐ ܟܬܘܒ ܪܒܐ ܐܘ ܙܥܘܪܐ ܐܘ ܬܪܝܨܐ ܠܟܠ ܟܘܡܡܐ ܟܐ ܦܠܚ. ܗܘܠ ܡܪܐ ܟܬܘܒ ܕܐܟܝ ܐܝܢܝ ܟܘܡܡܐ ܝܠܗ، ܪܒܐ ܝܠܗ ܝܢ ܙܥܘܪܐ ܝܢ ܓܘܪܐ ܬܐ ܕܐܘܐ ܫܘܐܠܐ، ܘܫܪܝ ܠܗ ܦܠܚ. ܐܟܐ ܗܘܠ ܟܬܝܒ ܠܝ 8. 8 ܒܝܕ 27 ܦܠܛ ܠܝ 216. 216 ܪܒܐ ܒܘܫ ܙܥܘܪܬܐ ܝܠܗ ܡܢ 257. ܝܥܢܝ ܐܘܐ ܟܬܒܚ ܙܥܘܪܐ ܠܐܟܐ، ܟܘܡܡܐ ܝܠܗ ܙܥܘܪܐ ܒܟܬܒܢ. ܫܘܦܐ 8 ܡܐ ܒܫܩܠܢ؟ 9. 9 ܒܝܕ 27 ܦܝܫܐ 243. ܐܢ ܡܒܨܪܢܗ ܦܝܫܢ̈ܐ ܒܬ ܗܘܝ 14. ܝܥܢܝ 14 ܒܘܫ ܝܠܗ ܙܥܘܪܬܐ ܡܢ 27، ܠܐ ܡܨܚ ܥܒܕܚ ܦܠܚ ܚܕܐ ܓܗܐ ܐܚܪܬܐ، ܕܪܣܬ ܝܘܚ ܫܪܝܐ ܠܗ، ܘܟܘܡܡܐ ܬܪܝܨܐ ܝܠܗ 9. ܫܘܐܠ 3. ܐܝܬܠܝ ܗܘܠܗ ܝܗܒܠܝ 6 ܠܐܟܐ، 6 ܒܝܕ 86 ܟܡܐ ܝܠܗ؟ 516. 516 ܪܒܐ مناسب ܝܠܗ ܘܩܘܪܒܐ ܝܠܗ ܡܢ 536 ܘܒܘܫ ܝܠܗ ܙܥܘܪܬܐ ܡܢܗ ܕܝܗ. ܝܥܢܝ ܟܘܡܡܐ ܐܟܐ ܒܟܬܒܢ ܬܪܝܨܐ، ܗܪ ܐܘ رقم ܕܝܠܗ ܟܬܝܒܐ ܠܝ ܓܘ ܫܘܐܠܐ ܬܪܝܨܐ ܝܠܗ، ܒܟܬܒܢ ܠܐܟܐ ܬܪܝܨܐ. 536 ܒܨܪ 516 ܦܝܫܐ 20. 20 ܐܢ ܦܠܢܗ ܦܠܚ 86 ܠܐ ܩܒܠܐ، ܒܘܫ ܝܠܗ ܙܥܘܪܬܐ، ܝܥܢܝ ܕܪܣܬ ܝܘܚ ܥܒܝܕܐ ܠܗ ܟܡܡܬܐ. ܫܘܐܠ ܕ4، ܐܝܬܠܝ 362 ܦܠܚ 43، ܐܟܐ ܗܘܠܗ ܟܬܝܒܠܝ ܟܘܡܡܐ 9. 9 ܐܢ ܥܒܕܢܗ ܒܝܕ 43 ܦܠܛܐ ܒܘܫ ܓܘܪܬܐ ܡܢ 362. ܚܠܛܐ ܝܠܗ، ܠܐ ܒܪܝܐ ܠܐܟܐ ܦܠܛܐ ܒܘܫ ܓܘܪܬܐ ܡܐܟܐ، ܠܐ ܡܨܚ ܥܒܕܚ ܒܘܨܪܐ ܗܕܟܐ. ܫܘܦܐ ܕ9 ܟܡܐ ܒܟܬܒܢ؟ 8، ܚܕ ܒܘܫ ܙܥܘܪܬܐ. ܚܕ ܒܘܫ ܙܥܘܪܬܐ. 8 ܓܗ̈ܐ 43 ܟܡܐ ܝܠܗ؟ 344 ܦܠܛܐ. ܕܥܒܕܢ ܒܨܪ، ܦܠܛܐ ܕܒܘܨܪܐ ܦܠܛ ܠܝ 18، ܝܥܢܝ 18 ܒܘܫ ܝܠܗ ܙܥܘܪܬܐ ܡܢ 43، ܕܪܣܬ ܝܠܗ، ܟܘܡܡܐ ܬܪܝܨܐ ܝܠܗ 8، ܘܟܘܡܡܐ ܕܐܘܐ ܫܘܐܠܐ ܒܟܬܒܚ ܓܘܪܐ ܗܘܐ ܪܒܐ، ܐܚܢܝ ܩܡ ܫܚܠܦܚ ܠܗ ܒ8، 8 ܝܠܗ ܟܘܡܡܐ ܬܪܝܨܐ. ܟܠܝܗܝ ܫܘܐܠ̈ܐ ܕܐܘܐ ܡܠܘܐܐ ܒܐܝܐ ܐܘܪܚܐ ܒܫܪܚ ܠܗܝ. ܗܠ ܐܟܐ ܦܪܩܐ ܝܠܗ ܕܘܪܫܐ ܕܝܢ ܬܐ ܕܐܘܐ ܕܪܫܐ. ܦܘܫܘ ܒܫܝܢܐ.